ଜିଲ୍ଲା ସରପାରୀ ପଞ୍ଚାୟତର ଏହି ଫେରେଶ୍ୱର ଦେବଙ୍କ ପୀଠରେ ଆଜି ବିରାଟ ବଡ଼ ମହୋତ୍ସବ ହେବାକୁ ଯାଉଛି, ଯେଉଁ ନାମ ସଂକୀର୍ତ୍ତନ ଏବଂ ନାମ ଭଜନ କୀର୍ତ୍ତନ ଗୌରାଙ୍ଗ ହୋଇ ସମସ୍ତେ ଏକତ୍ରିତ ହୋଇଛନ୍ତି। ତେଣୁକରି ଆପଣମାନଙ୍କୁ ମୁଁ ଦେଖେଇବାକୁ ଚାହିଁବି ଆଜି ସେଇ ମହା ହର ହର ମହାଦେବ ମହାଦେବଙ୍କ ପ୍ରାଙ୍ଗଣରେ ଆଜି ବି ପୂଜାରେ ଚାଲିଛି, ଯେଉଁ ପୂଜା ବହୁତ ସୁନ୍ଦର ନିର୍ମାଣ। ଇଏ ହେଉଛି ତାର ଲିପିବଦ୍ଧି। ଦେଖନ୍ତୁ କୋଉଭଳି ସୁନ୍ଦର। ତେଣୁକରି ଆପଣମାନେ ଦେଖୁଥିବେ ଏଇ ଭକ୍ତ ଭଗବାନଙ୍କର କୋଉଭଳି କୀର୍ତ୍ତନ ଚାଲିଛି। ଦେଖନ୍ତୁ ପୂଜା କୋଭଳି ଚାଲିଛି, ଯେଉଁ ପୂଜାରେ ବର୍ତ୍ତମାନ ସମସ୍ତେ ବର୍ତ୍ତମାନ ପୂଜା ସମ୍ପନ୍ନ କରୁଛନ୍ତି। ତେଣୁକରି ଆପଣମାନେ ଏହି ପୂଜା ଶେଷର ଅନ୍ତର୍ଗତ ପାଇବା ପାଇଁ, ଦେଖିବା ପାଇଁ ଦେଖନ୍ତୁ। ଆମର ଲିଲିୟ ପାଇ ଆମର। ତେଣୁକରି ମନ୍ଦିର ପ୍ରାଙ୍ଗଣକୁ ମନ ଦୁଃଖ ସୁଖ ସମ୍ପୂର୍ଣ୍ଣ ପଦାର୍ପଣ କରିବା ପାଇଁ ଆସିଛନ୍ତି। ଏଠି ବର୍ତ୍ତମାନ ପିଲାମାନେ ହେଇ ଆଗକୁ ସାଇଡ୍। ଦେଖନ୍ତୁ ଭଗବାନଙ୍କର ଶିବ ଠାକୁରଙ୍କର ହର ହର ମହାଦେବ। ଦେଖ ପୂଜା ଚାଲିଛି, ଯେଉଁ ପୂଜାରେ ସମସ୍ତେ ଏକତ୍ରିତ ହୋଇଛନ୍ତି ଆଉ ଏକତ୍ରିତ ହୋଇ ବର୍ତ୍ତମାନ ମହାଦେବଙ୍କର ପ୍ରାଙ୍ଗଣରେ ଏ ପୂଜାରେ ସମସ୍ତେ ଉପଲବ୍ଧ ଅଛନ୍ତି। ତେଣୁକରି ବର୍ତ୍ତମାନ ଇଏ ହର ହର ମହାଦେବ। ଏ ମହାଦେବଙ୍କର ଆଜ୍ଞାରେ ଆପଣ ଯଦି ଅପେକ୍ଷା କରିବାର ସୁନ୍ଦର ଅବକାଶ ନାହିଁ। ଏ ହେଉଛି କିଏ ଘଣ୍ଟି ବଜାଉଛି, କିଏ କୀର୍ତ୍ତନ କରୁଛି, କିଏ ଦୀପ ଲଗାଉଛି। ଧୂପ ଦୀପ ନୈବେଦ୍ୟକୁ ପଦାର୍ପଣ କରି ଠାକୁରଙ୍କର ପାଦର ବିନ୍ଦୁରେ ଶରଣ ହେବା ପାଇଁ ସମସ୍ତେ ଧାଇଁ ଆସିଛନ୍ତି ଭକ୍ତମାନଙ୍କର ପ୍ରାଙ୍ଗଣରେ। ଇଏ ବର୍ତ୍ତମାନ ଦେଖନ୍ତୁ, ଇଏ ଗଣେଶ ବାବା ଅଛନ୍ତି, ଗଣେଶ ବାବା ଅଛନ୍ତି, ବର୍ତ୍ତମାନ ପୂଜା କରୁଛନ୍ତି। ଗଣେଶ ବାବାଙ୍କଠୁ ବୁଝି ନେବା କୋଉଭଳି ସେ ପୂଜା କରନ୍ତି, କ'ଣ କରନ୍ତି। ହେଉଛନ୍ତି ହର ହର ମହାଦେବଙ୍କର ପୂଜା। ଓಂ ତ୍ରିଦଳଂ ତ୍ରିଗୁଣାକାରଂ ତ୍ରିନେତ୍ରଂ ଚତୁରାବିଦଂ ତ୍ରିଜନ୍ମଂ ପାପ ସଂହାରମେକବିଲ୍ଲୋ ଶିବାର୍ପଣ ପଞ୍ଚଶାଖା ବିଲ୍ଲା ପତ୍ରାଣି ସମର୍ପୟାମି। ଅକର୍ମର କର୍ମ ଫଳଦାୟକ ହେ ସରେଶ୍ୱର ଦେବ, ମହାବିଷୁବ ସଂକ୍ରାନ୍ତି ଶୁଭ ମଙ୍ଗଳବାରରେ ସରପାରୀ ଗ୍ରାମର ମଙ୍ଗଳକର, ସଂସାର ସୁଖୀର, ଜଗତର କଲ୍ୟାଣ କର ହେ ପ୍ରଭୁ ମୃତ୍ୟୁଞ୍ଜୟ। ହେ ପ୍ରଭୁ, ମନବାଞ୍ଛା ପୂର୍ଣ୍ଣ କର, ସରପାରୀ ଗ୍ରାମର ମଙ୍ଗଳ ହେଉ ହେ ପ୍ରଭୁ। ବନ୍ଦେ ବର୍ଣ୍ଣଭୂଷଣ ବନ୍ଦେ ପଶୁପତି ବନ୍ଦେ ସୂର୍ଯ୍ୟ ବନ୍ଦେ ମୁକୁନ୍ଦ ବନ୍ଦେ ଭକ୍ତବରଦ ବନ୍ଦେ ଶିବ ଶଙ୍କର। ନମ ଶିବାୟ। କର୍ମ କର୍ମଦାୟକ ପଞ୍ଚ ମହାଦେବାୟ ନମ ଶିବାୟ। ତତ୍ପୁରୁଷାୟ ବିଦ୍ମହେ ମହାଦେବାୟ ଧୀମହି ତନ୍ନୋ ରୁଦ୍ର ପ୍ରଚୋଦୟାत्। କର୍ମ କର୍ମଦାୟକ ପଞ୍ଚ ମହାଦେବାୟ ନମ ଶିବାୟ। ଓଁ ଶଙ୍କ। ବର୍ତ୍ତମାନ ମହାବିଷୁବ ସଂକ୍ରାନ୍ତିରେ ପୂଜା ଅର୍ଚ୍ଚନାରେ ସମ୍ପୂର୍ଣ୍ଣ ଭକ୍ତମାନେ ନିୟୋଜିତ ଅଛନ୍ତି। ତ୍ରିପୁରାନ୍ତକାରୀ ଅନୁଶଶି ଭୂମି ବୁଧ ଶଙ୍କୁର ଶୁକ୍ର ଶନି ରାହୁ କେତବେ ନବାଗ୍ରହ ଶାନ୍ତି କରା ଭବତୁ। ଓମ୍ ରଂ ରଂ ରାମାୟ ନମଃ। ଓಂ ନମଃ ଶିବାୟ। ଅଦ୍ୟଃ ବୈଶାଖ ମାସ କୃଷ୍ଣ ପକ୍ଷେ ଦ୍ୱାଦଶୀ ନାମକ ଥৌ ଶୁଭ ମଙ୍ଗଳବାର ମହାବିଷୁବ ସଂକ୍ରାନ୍ତି ଅବସରରେ ଅକରମାର କର୍ମ ଫଳଦାୟକ ହେ ସଦାଶିବ ହରେଶ୍ୱର ଦେବ, ବିଶ୍ୱେଶ୍ୱର ମହେଶ୍ୱର ନୀଳକଣ୍ଠେଶ୍ୱର ଦେବ, ବାଲୁଙ୍କେଶ୍ୱର ଦେବ, ତବ ଚରଣାରବିନ୍ଦଂ ଯୁଗଳେ ମନ୍ତ୍ର ପୁଷ୍ପାଞ୍ଜଳି ସମର୍ପୟାମି। ଓಂ ତ୍ରିଶାଖା ବିଲ୍ୱଦଳଂ ସମର୍ପୟାମି। ଓಂ ଶୁଦ୍ଧ ସ୍ଫଟିକ ଶଙ୍କାଶଙ୍କ ପ୍ରଭୁ ହେ ମହାକାଳ ତ୍ରିଲୋଚନ ହେ ମହା। ଓಂ ଶୀତଂ ଶୀତଂ କପାଲ ଶୀତଂ ଖଟ୍ୱାଙ୍ଗ ଶୀତ ବୃଷଭାଧିରୂଢ଼ ଶୀତଂ ହେ ପ୍ରଭୁ ସରେଶ୍ୱର ଦେବ, ଅକର୍ମର କର୍ମ ବରଦାୟକ ହେ ଆଶୁତୋଷ ନମଃ ଶିବାୟ। ଓಂ ତ୍ର୍ୟମ୍ବକଂ ଯଜାମହେ। सुगन्धि पुष्टिवर्धनं उर्वारुकमेव बन्धनात् ओम नमः शिवाय ओम वासुदेवाय नमः। ବର୍ତ୍ତମାନ ବିଭିନ୍ନ ପ୍ରକାର ଧୂପ ଦୀପ ନୈବେଦ୍ୟ ଦେଇ ପୂଜା ଅର୍ଚ୍ଚନା କରୁଛନ୍ତି। ହରିଶରଙ୍କ ପ୍ରାଙ୍ଗଣରେ ଆପଣମାନେ ନିଜର ମନସ୍କାମନା ମନସ୍କାମନା ପୂର୍ଣ୍ଣ କରିବା ପାଇଁ ଆବାଳ ବୃଦ୍ଧ ବନିତା ସମସ୍ତେ ଏକତ୍ରିତ ହୁଅନ୍ତୁ। ଏହି ମହାବିଷୁବ ସଂକ୍ରାନ୍ତି ସବୁଠାରୁ ଶ୍ରେଷ୍ଠ ଦିନ। ଏହି ମଙ୍ଗଳବାରରେ ଆପଣଙ୍କର ମନ ଧନ ତନ ନୈବେଦ୍ୟ ଦେଇ ଯଦି ପୂଜା ଅର୍ଚ୍ଚନା କରନ୍ତି, ସେଥିରେ ତିଳେ ମାତ୍ର ସନ୍ଦେହ ନାହିଁ, ଅବକାଶ ନାହିଁ। ସମସ୍ତଙ୍କର ମନୋବାଞ୍ଛା ପୂର୍ଣ୍ଣ ହେବ, ସେଥିରେ ତିଳେ ମାତ୍ର ସନ୍ଦେହ ନାହିଁ। ଜୟ ଜଗନ୍ନାଥ, ହର ହର ମହାଦେବ, ହର ହର ମହାଦେବ। ଆଉ ବର୍ତ୍ତମାନ ପୂଜାର୍ଚ୍ଚନାରେ କୋଭଳି ଧୂପ ଦୀପ ନୈବେଦ୍ୟ ଦେଇ ପୂଜାର୍ଚ୍ଚନା କରୁଛନ୍ତି ପୂଜକ ମହାଶୟ। ଦେଖନ୍ତୁ ଆପଣଙ୍କର କୋଭଳି। ପ୍ରପତ୍ୟାୟତେ ନମଃ। ଭବ ଭବନାଥ ଭବେ ଭବ ସ୍ୱାମୀ ଭବ ଭବନ କଳାୟ ନମଃ, ବଳାୟ ନମଃ, ବଳପ୍ରମଥନାୟ ନମଃ, ସର୍ବଭୂତ ଦମନାୟ ନମଃ, ଓಂ ରୁଦ୍ରାୟ ନମଃ, ବଳାୟ ନମଃ, ବଳପ୍ରମଥନାୟ ନମଃ, ଓಂ ରୁଦ୍ରାୟ ନମଃ, ଓಂ ଦେବ ଦେବ ମହାଦେବାୟ ନମଃ, ଓಂ ନମଃ ଶିବାୟ, ନମଃ ରୁଦ୍ରାୟ, ନମସ୍ତେ ରୁଦ୍ର ରୁଦ୍ର ମହାରୁଦ୍ର ବାୟୁବେ ନମଃ, ଓಂ ଜଗନ୍ନାଥ, ଓಂ ଗଙ୍ଗେ ଚୈବ ଯମୁନେ ଚୈବ ନର୍ମଦେ ସିନ୍ଧୁ କାବେରୀ ଜଳେସ୍ମିନ୍ ସନ୍ନିଧଂ କୁରୁକ୍ଷେତ୍ରେ ଗୟା ଗଙ୍ଗା ପ୍ରବାହ ପୁଷ୍କରିଣୀ ଜୟ ତାନି ପୁଣ୍ୟତୀର୍ଥାନି ଶିବାୟ ଶୁଭଂ ଭବତୁ। ଓಂ ତ୍ରିଶାଖା ବିଲ୍ୱଦଳଂ ସମର୍ପୟାମି। ଓಂ ନମଃ ଶିବାୟ, ବିଶ୍ୱର କଲ୍ୟାଣ କର, ସଂସାର ସୁଖର ଜଗତର କଲ୍ୟାଣ କର। ଓಂ ଅନନ୍ତ ନାଗାୟ ନମଃ, ବାସୁକୀ ନାଗାୟ ନମଃ, ନମଃ ଶିବାୟ ପ୍ରଭୁ। ବଳଭଦ୍ର। ଜବାନ ଶ୍ରୀ ବଳଭଦ୍ର ଶ୍ରବା। ଓಂ ମନ୍ତ୍ରହୀନଂ କ୍ରିୟାହୀନଂ ଭକ୍ତିହୀନଂ ସୁରେଶ୍ୱରଂ ଯତ ପୂଜିତ ମୟା ଦେବ ପରିପୂର୍ଣ୍ଣ ତଦସ୍ତୁ ମେ। ନ ଜାନାମି ମନ୍ତ୍ର, ନ ଜାନାମି ପୂଜା, ନ ଜାନାମି ଭକ୍ତି, ନ ଜାନାମି ଯୋଗଂ ଧ୍ୟାନ ମନ୍ତ୍ର ନ ଜାନାମି ପ୍ରଭୁ। ଓಂ କରଚରଣ କୃତଂ କାୟଜಂ ବା କର୍ମଜಂ ବା ଶ୍ରବଣଜಂ ବା ନୟନଜಂ ବା ବିହିତ ବିହିତଂ ଅପରାଧଂ କ୍ଷମସ୍ୱଂ ପରମେଶ୍ୱର। ହେ ପ୍ରଭୁ ସଦାଶିବ ଆଶୁତୋଷ ବମ୍ ବମ୍ ହରିହର, କ୍ଷମା କର ପ୍ରଭୁ, ଅପରାଧ କ୍ଷମା କର ହେ ପ୍ରଭୁ। ହର ହର ମହାଦେବ। ବିଭ୍ରୋ ବିଡ଼ମ୍ବନ ଦଶ ଶ୍ରୀ ଭବନୀ ନୀଳକଣ୍ଠ ନିବାସାୟଂ ଶଙ୍ଖଚକ୍ର ଗଦା ପଦ୍ମಂ ଧାରନ୍ତି ଶୋଭାକରଣಂ। ହେ ପ୍ରଭୁ ବାବା ଭୋଳନାଥ, ହେ ବାବା ହରିଶର ଦେବ, ଆପଣଙ୍କ ପାଦର ବିନ୍ଦରେ ଶରଣ ନେଉଛି ବାବା। ପାରି କର, ପାରି କର, ପାରି କର ହେ ଅକାଳ କାଳଦାୟକ। ବାର ବାର ଶତବାର ଶତକୋଟି ବାର ପ୍ରଣାମ କରୁଛି ବାବା। ଦୂର କର, ଦୂର କର, ଦୂର କର। ଏ ହେଉଛି ମନ୍ଦିରର ପୂଜାର୍ଚ୍ଚନା। ତେଣୁକରି ଆପଣଙ୍କର ପୂଜାର୍ଚ୍ଚନା କରିବେ, ମନୋବାଞ୍ଛା ପୂର୍ଣ୍ଣ ହେବ, ସେଥିରେ ତିଳେ ମାତ୍ର ସନ୍ଦେହ ନାହିଁ। ମହାଦେବାୟ ଧୀମହି ତନ୍ନୋ ରୁଦ୍ରଃ ପ୍ରଚୋଦୟାତ୍। ଏ ବର୍ତ୍ତମାନ କୁନି ପୂଜକ ମହାଶୟ କୋଭଳି ପୂଜାର୍ଚ୍ଚନା କରୁଛନ୍ତି, ଆପଣ ଦର୍ଶନ କରନ୍ତୁ ଏବଂ ତାଙ୍କର ନିଜ ନିଜ ନିକଟତର ହୁଅନ୍ତୁ। ଆପଣ ଦେଖନ୍ତୁ ପୂଜକ ମହାଶୟଙ୍କର ପୂଜାରେ ଲିପିବଦ୍ଧ ରହିବେ, ଆପଣ ନିଶ୍ଚିତ ଜୟଯୁକ୍ତ ହେବେ, ତିଳେ ମାତ୍ର ସନ୍ଦେହ ନାହିଁ। ହର ହର ମହାଦେବଙ୍କର ପ୍ରାଙ୍ଗଣରେ ହରେଶ୍ୱର ମନ୍ଦିରରୁ ଆପଣଙ୍କୁ ମୁଁ ସୂଚେଇ ଦେବାକୁ ଚାହେଁ। ଓಂ ନମଃ ଶିବାୟ କର୍ମ କର୍ମଦାୟକ ଓମ ବନ୍ଦେ ଦେବ ଉମାପତି ସୁରଗୁରୁ ବନ୍ଦେ ଜଗତ କାରଣ ବନ୍ଦେ ପନ୍ନଗ ଭୂଷଣ ମୃଗଧର ବନ୍ଦେ ପଶୁନାପତି ବନ୍ଦେ ସୂର୍ଯ୍ୟ ଶଶାଙ୍କ ନୟନା ବନ୍ଦେ ମୁକୁନ୍ଦ ପ୍ରିୟ ବନ୍ଦେ ଭକ୍ତଜନାଶ୍ଚ ବରଦ ବନ୍ଦେ ଶିବ ସଂଘ ଜବାନସ୍ୟ ସପରିବାର ଗୃହରିଷ୍ଠ ବିଷ୍ଣୁଆଦି ପାଦ ଦର୍ଶନ ପର୍ଯ୍ୟନ୍ତ ସକଳ ବିଶ୍ୱ ନିବାରଣ ପ୍ରଭାବେ ଶ୍ରୀ ଶ୍ରୀ ପଞ୍ଚ ମହାଦେବାୟ ନମଃ ଶିବାୟ କର୍ମ କର୍ମଦାୟକ ମହାଯୋଗୀ ମହେଶ୍ୱରାୟ ନମଃ ଶିବାୟ ତତ୍ପୁରୁଷାୟ ବିଦ୍ମହେ ମହାଦେବାୟ ଧୀମହି ତନ୍ନୋ ରୁଦ୍ରଃ ପ୍ରଚୋଦୟାତ୍। ଅକର୍ମ କର୍ମଦାୟକ ପଞ୍ଚ ମହାଦେବାୟ ନମଃ ଶିବାୟ ସପରିବାର ଖଣ୍ଟ ଭାବେ ଅକର୍ମ କର୍ମଦାୟକ ପଞ୍ଚ ମହାଦେବାୟ ନମଃ ଶିବାୟ ଗଙ୍ଗାଧରାୟ ନମଃ ଶିବାୟ। କାର୍ତ୍ତିକ ଟିକେ ଇଏ କରିଦେବ ନା, ମୋ ନାଁଟା ଦେଇଦେବ ନା ଟିକେ। ଓମ୍ ନମଃ ଶିବାୟ ନମାନସ୍ୟ କାର୍ତ୍ତିକ ସର୍ବାପ ଗ୍ରହରିଷ୍ଠ ବାବିଷ୍ଣୁ ଗଣେଶ, ଗଣେଶ। ଗଣେଶ ସର୍ବାପହ। କାହ୍ନା। କାହ୍ନା ସର୍ବାପହ। ଚିନୁ। ଚିନୁ ସର୍ବାପହ। ରାଧା। ରାଧା ସର୍ବାପହ। କୀର୍ତ୍ତି। କୀର୍ତ୍ତି ସର୍ବାପହ। ଗୀତି କୃଷ୍ଣା। କୃଷ୍ଣ ସର୍ବାପହ। हर हर महादेव। हर हर महादेव महादेव शिवाय। ତେଣୁକରି ମନ୍ଦିର ଆପଣ ଖୋର୍ଦ୍ଧା ଜିଲ୍ଲା ଟାଙ୍ଗୀ ବ୍ଲକ ସରକାରୀ ପଞ୍ଚାୟତ ପ୍ରାଙ୍ଗଣରୁ ମୁଁ ଆପଣଙ୍କୁ ସୂଚେଇ ଦେବାକୁ ଚାହେଁ, ଯଦି ଆପଣମାନଙ୍କର ଦୁଃଖ ଦୂର କରିବାକୁ ଚାହିଁବେ ଭଗବାନଙ୍କର ନିୟନ୍ତ୍ରିତ ହୁଅନ୍ତୁ, ପାଦରବିନ୍ଦରେ ଶରଣ ନିଅନ୍ତୁ। ପଞ୍ଚମହାଦେବ ହେଉଛନ୍ତି ବେତଳପୀଠ କେଉଁ କାହିଁ ଆବାହନ କାଳରୁ ରହିଆସିଛି, କେଉଁ ଊନବିଂଶ ଶତାବ୍ଦୀରୁ ଲିପିବଦ୍ଧ ରହିଛି। ଯଦି କେହି ଭକ୍ତ ସର୍ବେଶ୍ୱରଙ୍କ ପାଦରବିନ୍ଦରେ ଶରଣ ନିଏ ତାର ଦୁଃଖ ଦୂର ହେବ, ତୀରେ ମାତ୍ର ସନ୍ଦେହ ନାହିଁ, ଏଥିରେ ଅବକାଶ ନାହିଁ। ଆସନ୍ତୁ ଜଗନ୍ନାଥଙ୍କୁ ଦର୍ଶନ କରିବା ସହିତ ଏହି ଧରା ପୃଷ୍ଠରେ ପାତାଳ ପିଠା ସରେଶ୍ୱର ମହାଦେବଙ୍କ ପ୍ରାଙ୍ଗଣରେ ଦର୍ଶନ କରନ୍ତୁ, ଦୁଃଖ ଦୂର କରନ୍ତୁ। ଏତିକି କହି ରହୁଛି। ଜୟ ଜଗନ୍ନାଥ, ହର ହର ମହାଦେବ। ଭଲ ଲାଗିଲେ ରାଇଟ୍ ସାଇଡ଼୍ର ବେଲ୍ ଆଇକନ୍ ଟିକେ ବଜେଇ ଦେବେ, ଆଉ ଆମକୁ ଟିକେ ସବସ୍କ୍ରାଇବ୍ କରୁଛେ। ରହୁଛି, ହର ହର ମହାଦେବ। ମହାବିଷୁବ ସଂକ୍ରାନ୍ତିରେ ଆପଣଙ୍କୁ ହାର୍ଦ୍ଦିକ ଅଭିନନ୍ଦନ। 2014 4 2026ରେ ଆପଣଙ୍କୁ ଶତବାର ବାର ବାର ଶୁଭେଚ୍ଛା ସହିତ ସରକାରୀ ଗ୍ରାମର ଉନ୍ନତି ହେଉ, ଆନନ୍ଦ ଏକବାର ହରି ହରି ବୋଲ।